မႃးၶိတ်းလီၼႃႇ ပီႈတူၼ်ႈတႄႉ ၶိတ်းပႃႈပႃႈ ၶိတ်းၵေႃႈသလႃႉ တပဵင်းမၢင်းသီႇသူႇၶျႃႉၶိတ်း မၢၼ်ႈၶိတ်း ၼၼ်ႉၼႃႇ ၼႆႉရဵင်ႈၼႆႉ သိင်ႇဢၢတ်ႇမႃးငၢႆႈယူႇၼႃႇ ဢီႇလူၵ်ႈသႅင်သိူဝ်း လႄႈ ၼႆႉရဵင်ႈၼႆႉ သိင်ႇဢၢတ်ႇမႃးငၢႆႈသူၼႃႇ လူဝ်ႇသဵၼ်ႈတၢင်းၼႆႉ ပေႃးသူၼႃႇၼႃႇ လူဝ်ႇသဵၼ်ႈတၢင်းၼၼ်ႉၼႃႇ ဢီႇတႄႉၵေႃႈ လိူဝ်လႄႈ ထွၼ်လႄႈ ၼႆႉ ဢူဝ်ႇၶိတ်း ထွၼ်လႄႈ တမိုဝ်းၼင်ႇၶိတ်း ၼႆႉ တမိုဝ်းၼင်ႇၶိတ်း သူၼႃႇ ထွၼ်လႄႈ ၶိတ်းသႃႇယႃႇ ၶိတ်းပတိသႃႇ တႄႉ ထွၼ်သႂ်ႇၼႆႉၼေႃႈ မႃးတီႈၵႃႈပႃႇ လၵ်းၶိတ်းႁဝ်း ပဵၼ်ၵၢၼ်လၵ်းလၵ်းၵပ်းသိုၵ်း ဢဝ်ပႆသႅင်ၼၼ်ႉၼေႃႈ ထူတူၼ်ႈႁေ ယူႇၼၼ်ႉၼႃႇ ၽိုင်ႈၵႃႈလူဝ်ႇသူၼ်ႁႂ်ႈဢီႇပေႃးလႃႉၼၼ်ႉၼေႃႈ သႃႇၼၼ်ႉၼေႃႈ ၶိတ်းလီဢီႇလူၵ်ႈဢီႇ တွၵ်ႇတႃႇၽူႈၶိတ်းတသႃႇဢီႇပေႃး တွၵ်ႇတႃႇၼေႃႈ ၶွင်ၼေႃႈ သင်ဢဝ်ၽလႃႇသီႇတီႇယူဝ်ႉ ၽလႃႇၵပ်းၵႂႃႇသိုၵ်းၼႃႇ တင်းလၵ်းၵၼ်ထီႇၼႃႇမႃး ၼႃႇမႃးပိူင်ႇလႃႉသေႃးဝႆႉ သေႃးသင်ဢဝ်ယူႇၼႃႇ ၵေႃႈပိူင်ႇလႃႉသေႃးမႃး လူဝ်ႇသူၼ်ထၢင်ႇပေႃးလႃႉၼႃႇ ပိူင်ႇလႃႉတႃႇသေႃးၽြႃးယူႇၼႃႇ ၼႃႇ ပိူင်ႇၼႆႉ သင်ဢႃႇယု ဢႃႇသိၸႅၼ်ႇတႄႉ ယွႆႈယွႆႈ မၼ်းၸိုင် မႆႈၶႃႈၶိုၼ်းၼႃႇ သေႃးပိူင်ႇလႃႉ တိုၼ်းၵၼ် သူတေႃႇၵွၵ်ႇၼႃႇ ၼမ်ႉတႃႇသႃႇၼႃႇ ၼႃႇ ပႃႇသေႃးလူဝ်ႇၵပ်းသိုၵ်းၵႆႇ လူဝ်ႇလၢင်ႉၼမ်ႉတၼူဝ်ႇ မၼ်းတေလႆႈယူႇၶႃႈ ပႃႇၵလူင်ႇသေၼမ်ႉၼႃႇသေ ၵႃႈမီးသိုၵ်းလၢၼ်ႇမိူဝ်းၼႃႇ ၵႃႈၵွႆတၢၼ်ႇၼႆႉၵေႃႈ ၵႃႈမီးသိုၵ်းလၢၼ်ႇမိူဝ်းၼႃႇ ရႄႇတၢၼ်ႇၼႆႉၵေႃႈ ဢီႇၵႄႇပႃႇပၢင်ႇ ၵႄႇၶႃႈၼမ်ႉတၢၼ်ႇၼႆႉၵေႃႈ ဝၢင်းၵႄႇၼႆႉ သၢၼ်ၼႃႇ လူဝ်ႇၼႆႉ လူဝ်ႇတၼ်းၼႆႉ ၼႃႇ ပဵၵ်ႉၵလႃႉၼႆႉၼႃႇ ၵေႃႈၵႄႇသၢၼ်ၼႃႇ ယူႇၼၼ်ႉၼႃႇ သေႃးသင်ဢဝ်ၽလႃႇသီႇတီႇယူဝ်ႉၼႃႇ မႃးထူတူၼ်ႈတီႈဢၼ်ပဵၼ်ၼႆႉၼႃႇ သႃႇမႃးလူႇဢၼ်ၼႆႉ လွင်ႈဢဝ်ပဵၼ်ငၢၼ်းပရႃႇၼႃႇသေ မီးလၼ်ႇတိူဝ်ႇပၢႆယူႇၼႃႇ ၶိုၼ်ႈပၢႆငဝ်းၽူင်း ၼႃႇၸႃႉ ၼႃႈပႃးၽူင်း သေႇထွႃႇပႃးၽူင်း လူႇဢၼ်ၼႆႉၼႃႇ မႃးလႄႈ လူႇရိယႃႉၼႃႇ မႃးလႄႈ ၶိင်းဢဝ်တိူၼ်းၼႃႇၶႃႈ လူႇရိယႃႉပႃးသေ တဢူင်ႇတိူဝ်ႇ တူင်ႇလၢမ်းၼႃႇ ၶိုၼ်ႈပႃးတဝ်ႈတႄႉ သေ လူႇရိယႃႉတႄႉ သေ ဝီႇရိယႃႉတဝ်ႈၼႃႇၶႃႈ ၶိင်းလူႇပျၢင်ႇလူႇထၢၼ်ႇၼၼ်ႉၼႆဝႆႉ ထွၼ်ၼႆႉၼႃႇ ဢဝ်မီးသင်တႄႉ သမ်ႇမၢတ်ႈငၢၼ်းသရႃႇတၵႃႇၼႃႇ မီးသင်တႄႉ ဢွၼ်ပီႈပႃႈ တေႃႇပီႈပႃႈ သွၼ်ပီႈပႃႈ ၶေႃပီႈပႃႈ ထွၼ်ပီႈပႃႈ ၼၼ်ႉၼႃႇဝႆႉ ၶေႃပီႈပႃႈ ၼၼ်ႉသေ လႄႈ တၵႃႇသိမ်း မီးသမ်ႇမၢတ်ႈ လႄႈ ပီႈသႅင် သရႃႇတၵႃႇ တႄႉ ၵႃႈလူင်းသေတႄႉ တႃႇဝုၼ်ႇၵေႇၵေႇ လူၺ်ႈလွၼ်ႉမၢင်ၽူႈ မီးသင်ဢွၼ်ၼၼ်ႉ ၼႂ်းရၢင်းၵႃႈ ၼၼ်ႉသေ မီးသမ်ႇမၢတ်ႈ တႃႇသရႃႇတၵႃႇ တႄႉ လူၺ်ႈလွၼ်ႉတႃႇတႄႉလႃႈတႄႉ သမ်ႇမၢတ်ႈသရႃႇတၵႃႇ တႄႉ လူၺ်ႈလွၼ်ႉတႄႉလႃႈတႄႉ တႄႉ ထူးတူၼ်ႈသဵင်ႈၼႃႇ မီးသင်ၼၼ်ႉၼေႃႈ သပ်းပၵူဝ်ႇလင်တႄႉ ထဝ်ႈ မွႆးတႄႉ မွႆးတႄႉ လွမ်တၼ်းတႄႉ လွမ်တၼ်းလႄႈ ထူမ်ႈၸိုင် ပၵူဝ်ႇလင်ၼၼ်ႉဝႆႉ ပိူၼ်ႈမီးသင်ၵေႃႈ ထူးတူၼ်ႈၽေး ပိူၼ်ႈမီးသင်ၵေႃႈ ႁေႃႇၽေး ၵႃႈၶႆႈၼႆႉ ပႆၵႃႈထွၼ် ပႆၵႃႈသင်ပျႃးၼႆႉၽေး ထူးတူၼ်ႈပိူၼ်ႈၽေး လတ်းၼင်ႇၵပ်းသိုၵ်းၽူင်းယူဝ်ႉ ဢၼ်ၵဵဝ်ႇၼင်ႇၵပ်းသိုၵ်းၽူင်းယူဝ်ႉ ပႆၵႃႈတိူဝ်းလႃႈၶီႈထႃႈၽူင်းယူဝ်ႉ ထူးတူၼ်ႈလူၺ်ႈပဵၼ်ၼင်ႇၼၼ်ၼႆႉ ပိူၼ်ႈမီးသင်ဢဝ်ၼႆႉ ဢဝ်တၼ်းၼႆႉ ပၵူဝ်ႇလင်ၼၼ်ႉဝႆႉ ၼေႃႈၸႃႉ ဢဝ်မႃး ၵႃႈလူင်းသေ မီးဢၼ်ၵႆႉတႄႉ ပီႈသႅင်တႄႉ ပီႈသႅင်တႄႉ ထွၵ်ႇၵႃႈတေႃႇမႃး ၵႃႈလူင်းသေ ၵဵဝ်ႇလၢမ်းတႄႉ ပီႈသႅင်ဢၼ်ထူးၵဵဝ်ႇၵႃႈ ၼေႃႈၸႃႉ ပေႃးထူးလၢမ်းၵဵဝ်ႇ တႄႉလၢမ်းၼၼ်ႉၵဵဝ်ႇ ဢၼ်ၵႆႉပီႈသႅင်တႄႉ တႄႉထူးလၢမ်းတႄႉၵဵဝ်ႇၼႃႇၶႃႈ ၵဵဝ်ႇလၢမ်းၼႆႉၸိုင် မၼ်းတႄႉၼႆႉၶႃႈ ၵဵဝ်ႇၼႃႇ မႆႈမႃး မႆႈလႃႈတႄႉၶႃႈ ၵဵဝ်ႇၼႃႇ သေသဵင်ၵူႈတႄႉ ထဝ်ႈၵႃႈ သဵင်ၵႂႃႇတႄႉ ထူးလၢမ်းၵႃႈ ၼႃႇမႃးၶႃႈ ၼႃႇမႃးလႃႈၵႃႈ ၵဵဝ်ႇၼႃႇ မၼ်းတႄႉၼႆႉၶႃႈ ၵႃႈလူင်းသေ မၼ်းၵႆႉတႄႉ ပီႈသႅင်တႄႉ ၵႃႈလူင်းသေ ၵဵဝ်ႇလၢမ်းတႄႉ ပီႈသႅင်တႄႉ ထွၵ်ႇတေႃႇမႆႈ ပီႈသႅင်မီးဢၼ်ၵႆႉတႄႉ ၵႃႈလူင်းသေ ပီႈသႅင်တႄႉ ထွၵ်ႇတေႃႇမႆႈ ၵႃႈလူင်းသေ ၼႃႇ မီးၵျူဝ်းၼႃႇ ၵပ်းသိုၵ်းၼႃႇ ၽူႈတူၼ်ႈပီႈသႃႇ တႃႇဢဝ်တိုၼ်းၵႃႈ ဢဝ်တိုၼ်းပီႈသႃႇ ဢၼ်ထဝ်ႈတႄႉ မေႃၼႆႉ ယၢပ်ႇၼႆႉ ၶႆႈၼႆႉ ၵပ်းသိုၵ်းၼႃႇၼေႃႈ ထွၵ်ႇၼႃႇၼေႃႈ မႃးတွမ်ထွၵ်ႇ ပႃးမိူၼ်တၼ်းၼႆႉၼေႃႈ ၼေႃႈမႃး ၵဵဝ်ႇၼႃႇ ထွၵ်ႇၵုသူဝ်ႇၵၢမ်ႇႁဝ်း ထမ်ႇမႃႇၵႃႈ မႃးႁဝ်းၵုသူဝ်ႇၵၢမ်ႇၼႃႇ မၼ်းၵုသူဝ်ႇၵၢမ်ႇမီးႁဝ်းၼေႃႈ လတ်းၵပ်းသိုၵ်းၼႃႇၼေႃႈ ယူႇၼႃႇၼေႃႈ ၵုသူဝ်ႇၵၢမ်ႇမီးယၢမ်းၼႃႇၼေႃႈ သမ်ႉလႆႈပႃးၵပ်းသိုၵ်းတႄႉ တေယူႇတႃႉ မိူၼ်တၼ်းၼႆႉၵႃႈ ၵုသူဝ်ႇၵၢမ်ႇမီးယၢမ်းၼႃႇၼေႃႈ ယၢပ်ႇၶႂ်ႈပႃးသေသေၶႃႈၼႃႇဝႆႉ ၵုသူဝ်ႇၵၢမ်ႇမီးႁဝ်းၼေႃႈ ဢဝ်ၸၼ်ႉယၢပ်ႇၶႃႈ ၸင်ႇဝႃႈဢဝ်သႃႇတူၺ်းၼႃႇဝႆႉ မိူၼ်တၼ်းၼႆႉၵႃႈ မၼ်းၼႆႉၵုသူဝ်ႇၵၢမ်ႇၼႃႇ ၼႆႉလူမ်းမႃးႁဝ်းၼႃႇ လူမ်းမႃးႁဝ်းတူၺ်းၼႆႉၵႃႈ မၼ်းၼႆႉၵေႃႈ သူးတွင်း သူးတွင်းႁဝ်းၼႆႉ တႃႇႁဝ်းတူၺ်းၼႆႉၵႃႈ ၼႆႉၵေႃႈ သူးတွင်းႁဝ်းၼႆႉ လူမ်းမႃးလႃႈႁဝ်းၼႆႉ လူမ်းမႃးလႃႈတူၺ်းၼႆႉၵႃႈ ပဵၼ်ၵႃႈလၢတ်ႈၼင်ႇႁဝ်း တႃႇလူမ်းၼႆႉၼႃႇ လူမ်းၼႆႉတူၺ်းၼႆႉၵႃႈ ၵေႃႈဢၼ်ၼႆႉ လႆႈမႃးတႃႇႁဝ်း တႃႇလူမ်းတူၺ်းၼႃႇ လူမ်းတူၺ်းတႃႇသေႇတႃႇၼႆႉ ဢူင်ႇတူမ်ႈတသေႇတြႃးမႃး မႃးၼင်ႈတဝ်ႈသေ ဢၼ်ၼႆႉၼင်ႈသေ ပေႃးဢူင်ႇတူမ်ႈတႃႇတႄႉၼႆႉ ၼင်ႈတဝ်ႈသေ မိူဝ်ႈတၼ်းၼႆႉၵႃႈ တီႈၵႃႈမႃးၼင်ႈလူၺ်ႈပႃးတဝ်ႈယူႇၼႃႇ ဢလူဝ်းဢူင်ႇတူမ်ႈတသေႇတြႃးၼႃႇ ဢူင်ႇတူမ်ႈတၼ်းၼႆႉ ဢူင်ႇတူမ်ႈတသေႇတြႃးမႃး မႃးၼင်ႈ ဝိသင်ၼႃႇ ဢွၼ်ႇပဵၼ်ၼႆၼေႃႈၸႃႉ တူမ်ႈပဵၼ်ၼႆၼေႃႈၸႃႉ တသေႇတၵူဝ်ႇတႄႉ ဝိသင်သေႇတလွၵ်ႉ ၽီသေႇပႃႇ တႃသလွၵ်ႉ ၽီတႃပႃႇ ၼႆၼေႃႈၸႃႉသေ မိူဝ်ႈတၼ်းၼႆႉၵႃႈ ရၵ်ႉငၢၼ်း သၺ်ႇၺႃႇငၢၼ်း ၼႆၼေႃႈၸႃႉမႃး ပေႃးဝိသင်ရၵ်ႉ လိုမ်းသၺ်ႇၺႃႇ လိုမ်းၼႆႉ တလႃႇတႃႉ ဢလူင်းသီႇၼမ်ႉၵူႈတဵင်ႈ ရၵ်ႉၶႃႈတႄႉ ၵႃႈလူင်းသီႇၼမ်ႉၼေႃႈမႃးလႃႈ ဝိသင်ၼႃႇ ရၵ်ႉပဵၼ်လဵၼ်ႈ တိူဝ်းပဵၼ်လဵၼ်ႈ တႅင်ႇဝႃႈပဵၼ်လဵၼ်ႈ တႄႉ ဢၢမ်းပီႈပႃႉတလႃႇတႃႉၵႆႉ ၼမ်ႉၼႃႇ ဢၢမ်းၼေႃႈမႃးလႃႈၵႆႉ မိူဝ်ႈတၼ်းၼႆႉၵႃႈ ၼမ်ႉဝိသင်ၼႃႇ သူးတွင်းမႃးတိူမ်းၼႃႇ သူးတွင်းလၢမ်းၼႃႇ ဝိသင်ဢွၼ်ႇလူၺ်ႈလႅၼ်ႈ ႁႄႉလူၺ်ႈပႃႉ တီႈၵႃႈတိူဝ်းလၢၼ်ႇၼၼ်ႉၼႃႇ ႁႄႉလူၺ်ႈသိုဝ်ႈတႄႉ ၼမ်ႉတၼ်းၼၼ်ႉ မီးရၵ်ႉလႄႈၼေႃႈ မႃးလူၺ်ႈလၢၼ်ႇ မႃးတိူဝ်းၼၼ်ႉၼႆၵႆႉ လူၺ်ႈပီႈပႃႉတလႃႇတႃႉၵႃႈ မိူဝ်ႈတၼ်းၼႆႉၼႃႇ ၼမ်ႉတၼ်းၼၼ်ႉ လူၺ်ႈလႄႈ ပဵၼ်ငႃႇပရႃႇ မႃးတိူဝ်းၼၼ်ႉၼႆ လၢၼ်ႇၵႆႉ မႃးထွၼ်ၼၼ်ႉၼႃႇ ၼၼ်ႉၵေႃႈ ၵေႃႈရဝၢင်းၵုသူဝ်ႇၵၢမ်ႇႁဝ်းၽူင်း ၵမ်းမႅၼ်ႈလႃႈ ရဝၢင်းၵပ်းသိုၵ်းၽူင်း မႅၼ်ႈတိူဝ်း ရဝၢင်းၶိတ်းႁဝ်းၽူင်း မႅၼ်ႈၶူၺ် ရဝၢင်းၶုၼ်ႁဝ်းၽူင်း မႅၼ်ႈၶူၺ် ရဝၢင်းလူႇသူၼ်ထၢင်ႇၽူင်း ပဵၼ်ၵႃႈလၢၼ်ႇၼင်ႇထႃႈၵိူဝ်ၽူင်းၼေႃႈတႄႉ ၼမ်ႉတၼ်းၼၼ်ႉတႄႉ သေဢၼ်ၼႆႉ သေၵိဝ်ႇသႃႇဝတ်ႉ ရဝၢင်းၼၼ်ႉၼေႃႈ သႃႇမႃးလႃႈ သေ ဢၼ်ၼႆႉသေ ၵဵဝ်ႇသၢၼ်ၵၼ်မႃး ၼမ်ႉတၼ်းၼမ်ႉ ဢၼ်ၼႆႉၼႃႇ သေ ထွႃႇတေႃႇတႄႉ မႃးသူသေ တႄႉ ဢွၼ်ႇသႃႇဢဝ်လႄႈၵႆႇ ဢွၼ်ႇသႃႇထိုင်ဢဝ်ၼႃႇ မႃးလၼ်ႇသူသေၼၼ်ႉၼႃႇႁူၺ်း ဢွၼ်ႇသႃႇမဵၼ်ႇထၢၼ်ႇၼႃႇ မႃးလၼ်ႇသူသေၼႆႉၵေႃႈ မႃးလၼ်ႇသူသေ တဝ်ႈသေ မႃးတၼ်းၼႆႉၵႃႈ ဢမႃးယူႇမႃး ႁၼ်ၼႆႉမႃးၶႃႈၼေႃႈ သေ ထွႃႇတေႃႇတႄႉ ဢၼ်ၵၼ်တႄႉ ဢဝ်သေဝႆႉ မႃးတၼ်းၼႆႉၵႃႈ လႅၼ်ႈယူႇလႅၼ်ႈၵႆႇ ယူႇမႃးငၢၼ်းၼႃႇ ၵိဝ်ႇသဵင်လႆႈ ၸိူင်ႉၼႆၼႆႉၵႃႈ ဢလူဝ်းလႆႈ ဢူင်ႇထမ်းတသေႇတြႃး တႄႉၼႆႉၼႃႇ မႃး ယူႇမႃးငၢၼ်း ဢီႈၵိဝ်ႇသဵင် ဢီႈၶူၺ်းသဵင် ဢီႈမေႃႉသဵင် ၼႆႉလူဝ်ႇဢၼ်ၼႆႉၼႃႇ မၼ်းၼႆႉလူဝ်ႇဝီႇရိယၼႃႇ မႆႈၼေႃႈ ၸွႆႈ ဢူင်ႇထမ်းတသေႇတြႃးၼႃႇ မႃး ဢလူဝ်း ဢမႃး ဢမၢၼ်ႇၼႆႉမႆႈ ဢလူဝ်းဢၼ်ၼႆႉ လူဝ်ႇဢၼ်ၼႆႉ တႄႉတႄႉ ၶူၺ်းၶႃႈတႃႇမႃး သေ ထွႃႇမႃး ဢူၺ်းၼႃႇ မႃးသူသေၼႃႇၵႃႈ ပေႃးသေ ထွႃႇတႄႉတႄႉ ဢလူဝ်းမႃးလႅၼ်ႈတႃႇသေ တဝ်ႈၼႃႇၵႃႈ မႃးသူသေ တဝ်ႈသေ မႃးတၼ်းၼႆႉၵႃႈ မၼ်းၼႆႉ ရဵင်ႇၼႆႉသေ ၵေႃႈၼႃႇၶႃႈ ဢီႈသိုၵ်းတဝ်ႈသေ ဢဝ်ၸႃႉ ဝၼ်းၼႆႉ ရဵင်ႇၼႆႉသေ ယူႇတႄႉ ၶုၼ်ႁဝ်း ပူင်လူဝ်ႇသူၼ်ထၢမ် ၵေႃႈတႄႉ ဝႃႈသေ မၼ်းမိၼ်ၶၢၼ်သေ မိၼ်ၶၢၼ်တႄႉ တႃဝုၼ်းတႄႉ ၸိူဝ်းၸိူဝ်း ၼႆႉ ရဵင်ႇၼႆႉသေ ငႃးၸူးမႃး တႃဝုၼ်းတႄႉ ၵႂႃႇတူၺ်းၼႆႉ ၼႆႉ ရဵင်ႇၼႆႉသေ ငႃးၵေႃႈ တႃဝုၼ်းတႄႉသေတႄႉ ဝႃႈသေၼႃႇ ပေႃးတႄႉ မၼ်းၶမ်းၵူဝ်ယူႇ တႄႉ ပေႃးတႄႉ ၽႃႈၶမ်းၶဝ်ႈၼႃႈၵူဝ်ယူႇ ဢဝ်ၸႃႉ ဢီႈပေႃးဢႃႇတႄႉ လူဝ်ႇသူၼ်ထၢမ် လူဝ်ႇၵျွင်ႇၼႆႉ လူဝ်ႇလၢမ်းယဝ်ႉ ဢီႈပေႃးဢႃႇတႄႉ ၼႆႉၵူဝ်ၵူဝ် ဢၼ်ထွၼ်ၼႃႇ ယူႇၼႃႇ မၼ်းၶိတ်ႉၵႃႈလီၶႃႈၼႃႇ ပေႃးဢႃႇမၼ်းၵႃႈ မၼ်းၶိတ်ႉၵႃႈ ပေႃးဢႃႇမၼ်းၵူဝ် ဢၼ်သူငၢႆႈၼေႃႈ ထွၼ်လႄႈ ၼႆႉၵူဝ်ၶိတ်ႉတႄႉ ဢၼ်ၼၼ်ႉ ပုတ်ႉထၽႃႇသႃႇၼႃႇ ပေႃးဢႃႇ ပုတ်ႉထၽႃႇသႃႇၵူဝ်သေဝႆႉ ၵူဝ်ၵူဝ် ပုင်ႇလုၵ်ႈမဵဝ်းလၢင်ႉတႄႉ ပေႃးတႄႉၼႆႉ တႄႉပွင်ႇသီႇၼၼ်ႉလႄႈ တႄႉပေႃးၼေႃႈ သႃႇလူဝ်ႇသူၼ်ထၢမ်ၵေႃႈ တႄႉပေႃးလႄႈ တႄႉၼႆႉ တႄႉပိၵ်ႉၵႃႈပႃႇၼႆႉ ပဵၼ်လူဝ်ႇသူၼ်ထၢမ် သရၢင်ႇၵူဝ် ပိၵ်ႉၵႃႈပႃႇပဵၼ် ဝၢင်းၵႄႇ သရၢင်ႇၵူဝ်ၼေႃႈ ၸိုဝ်ႈ တႃႇႁဝ်းတၼ်းၼႃႇ ဝၢင်းပႄႇႁဝ်းၼႃႇ ဝၢင်းၵႄႇတႄႉ ၵွင်တူႈပႄႇ ၵွင်တူႈၵႄႇ ၼႆၼေႃႈၼႃႇၶႃႈ။ ၼႆႉ ၼႆႉ သိင်ႇငၢတ်ႈမႃးငၢႆႈယူႇ ၵွင်တူႈပႄႇ ၵွင်တူႈၵႄႇ တႃႇႁဝ်းတၼ်းၼႃႇ ဝၢင်းပႄႇ ၸိုဝ်ႈႁဝ်းၼႃႇ ဝၢင်းၵႄႇ ၸိုဝ်ႈ ဝၢင်းၵႃႈထိုင်ပႄႇၼေႃႈ ၶိုၼ်းမႃးၵေႃႈၼေႃႈ ပိုဝ်ႉတၽျႃႉၼေႃႈ ဝၢင်းထိုင်ပႄႇ ထုၵ်ႇဢသူဝ်းၼေႃႈ ဢဝ်ၵႃႈၼိုင်ႈပႄႇ ၸိုင်တႄႉ ဝႆႉသမ်ႉမႅင်ႇၵေႃႈၼေႃႈ တႃႇတႅင်းဝႃႈ ၽႅင်ပႅင်ႇၼႃႇ ပီႈဝႆႉၸၢမ်းၼႆႉၼႃႇ ၼႃႇ ၼႆႉ ၵျူဝ်းသႃႇလူၺ်ႈၼႃႇ လူဝ်ႇဢၼ်ၼႆႉ လူဝ်ႇဝၢင်းပႄႇၽႄႈၼႃႇ လူဝ်ႇဢၼ်ၼႆႉ ဝၢင်းၵႄႇၽႄႈၼႆႉၵႃႈ ၼႆႉ ဝၢင်းၵႄႇၽႄႈၼေႃႈ မၼ်းၼႆႉ ဢဝ်ၵႆႉလႃႈသေဝႆႉ ၼႃႇ မႃးပႃးလိူဝ်ၼႃႈၶုၼ်ႁဝ်းသေဝႆႉ လူဝ်ႇသူၼ်ထၢမ်သေ မၼ်းတၼ်းၼႆႉၵႃႈ ၼႃႇ မႃး ဢေႃႈ ၼႆႉ ထႃႈဢၼ်လႄႈ ပေႃးသေထွႃႇ တွၼ်ႈၼႃႈ ဢူင်ႇဢဝ် တေႃႇၼႆႉၵေႃႈ လႆႈမႃးၶႅဝ်ႈ ဢူင်ႇသူႇ ဢူင်ႇၼူၺ်ႇ ဢူင်ႇတၽဵင်ႇၼမ်ႉ တေႃႇထႃႈၽူင်း ၼႆၼေႃႈ သႃႇၽူင်း ဢၼ်ထိုဝ်ပေႃးလမ် တမႃးထမ်ႇ တမႃးလုမ်း ၼႆၼေႃႈ သႃႇ ၵၢပ်ႈပဵၼ်သိုၵ်းလၢၼ်ႇမူၺ်ႉ ၼႆၼေႃႈ သႃႇၼေႃႈ တမႆႈၼေႃႈ ၼႆဝႆႉ ၼမ်ႉတၼမ်ႉၵႄႈႁႃႈ ၸုမ်းတတႃႇတၵႆႉ ၼမ်ႉတၼမ်ႉၵႄႈပႃးတႃႇထဝ်ႈ ၽႄႈတႃႇဝၢင်းၵႄႈၼႆႉ ၸုမ်းတပႃးတႃႇလူဝ်ႇ ၵႄႈသရၢင်ႇ လူဝ်ႇႁဝ်းသရၢင်ႇ ဝၢင်းၵႄႈၼႆႉ တလႃႇတူဝ်သေ မီးဢၼ်လႄႈ မီးလႅၼ်ႈ လူဝ်ႇႁဝ်းသရၢင်ႇ မႃးဝၢင်းၵႄႈၼႆႉလႃႈ မႃးၵွင်တူႈပႄႇ ၵွင်တူႈၵႄႈၵႆႉ မိူဝ်ႈတၼ်းၼႆႉၵႃႈ ဢဝ်မႃး ဢၼ်ၼႆႉ တေဝၢင်းၵႄႈၽႄႈ ပၵူဝ်ၵႄႈၽႄႈ တႄႉၼႆႉ ဢၼ်ၼႆႉၶႃႈတႄႉ ဢၼ်ၼႆႉ တေပၵူဝ်ပႄႈၽႄႈ တႄႉၼႆႉ ဢၼ်ၼႆႉၶႃႈတႄႉ ဝၼ်းဢၼ်ၼႆႉ တေလႃႈတႃႉ မိူဝ်ႈတၼ်းၼႆႉၵႃႈ ဢဝ်မႃး လူဝ်ႇဢူင်ႇတုင်ႇ တႄႉၼႃႇ လူဝ်ႇဢူင်ႇတုင်ႇ တသေႇတြႃးၼႆႉ လူဝ်ႇဢူင်ႇတုင်ႇ တသေႇတြႃးၼႃႇ လူဝ်ႇဢူင်ႇတၽဵင်ႇၼမ်ႉ တႄႉၼႆႉ ဢူင်ႇတသေႇတြႃးၼႃႇ မႃးလႃႈ ဢူင်ႇတၽဵင်ႇၼမ်ႉ တႄႉ သုင်တလႃႇတဝ်ႈသေဝႆႉ ဢၼ်ၼႆႉ မႃးၶႃႈၼေႃႈ သေထွႃႇ တထွႃႇဝႃႈၼၼ်ႉဝႆႉ တူဝ်လႄႈ ဢၼ်ၵၼ်တယဝ်ႉသေ ဢၼ်ၼႆႉ မႃးငႃးၼေႃႈ ဢူင်ႇတဝၢင်းတသေႇ ဢူင်ႇသတိ ဢူင်ႇဝီႇရိယ ဢူင်ႇ ဢၶိင်ႇၵႆႉသေငႃးလႄႈ မႄႈၼႄႇၽြႃးၼႃႇ တၢင်းတီႈၵႆႉ ၵေႃႈသူမ်ႈလႃႇလိူဝ်လူင်းၵႆႉ ဢလူဝ်ႇဢၢပ်ႇၼႃႇ မၼ်းၼိုင်ႈလႃႇ ၼိုင်ႈလႃႇ ဢႃႇ ၼႃႇ ၵျူဝ်းသႃႇ လွင်ႈဝၢၼ်ႇ မၼ်းၼႆဝႆႉ ၼႂ်းပီႈသႅင် မၼ်းတေမႄႈမႄႈၼႃႇ ၼႂ်းၽြႃးၼႆႉၵေႃႈ ၶိုၼ်းလိုမ်း ၶိုၼ်းယူႇၼႃႇ ၵႃႈလုၵ်ႈၶမ်းၼႆႉ ၵျူဝ်းၸိူင်ႉၼႆႁႃႉ ၼႃႇ သိင်ႇမႄႈတႄႉ တပူၺ်ႇၼႃႇ လုၵ်ႈၶမ်းၼႆႉလႆႈၼႃႇ ပေႇတူႇ ၸိုဝ်ႈၽၢႆႇၶဵင်ႇ ၸိုဝ်ႈလုၵ်ႈၶမ်းတူၺ်းၼႃႇ ၼႃႇ တႄႉ လႆႈၸႂ်ၼႃႇ ဢမႆႈၼေႃႈ တႄႉ သြႃႇတူႇထူး တဝုၼ်းသိင်ႇတရႅမ်ႇ တႄႉ တပူၺ်ႇတၵႆႉ ၼမ်တႄႉ သိင်ႇတရႅမ်ႇ လုၵ်ႈၶမ်းၼႆႉၵေႃႈ လိူင်ႈၶုၼ်တၢၼ်ႇ ၸဵမ်သိင်ႇငႃးသီႇ ၶုၼ်တၢၼ်ႇ လူႇသႅင် လိူင်ႈသိင်ႇငႃးသီႇၼႃႇ ၼႃႇ ဝႆႉပူၼ်ႉၵႃႈလင်ၵၢပ်ႈၼႃႇ ၼေႃႈ သိင်ႇပွင်ႇလီသီႇလိူဝ်လူင်ၵႆႉ ၼေႃႈ သႃႇ ဢၼ်လုၵ်ႈၶမ်းသႂ်ႇၼႃႇ သိင်ႇမီးသီႇလိူဝ်လူင်ၵႆႉ သိင်ႇတရႃႇတပူၺ်ႇတဝ်ႈ ၽႃႈတမ်ႇပရႃႇတမ်ႇလုင်ႇ ဢၼ်ၼႆႉ တႃႇငၢမ်းတႄႉ တႃႇ ထွၼ်ၼႆႉၼေႃႈ ၼေႃႈ ၵႄႈဢွင်ႇၼေႃႈ သူမ်ႈတၢၼ်ႇမႄႈယင်း ၽြႃးသိုဝ်ႈတႃႇ သူမ်ႈၵေႃႈမႄႈယင်း ၵႄႈဢွင်ႇၼႃႇၶႃႈ မႄႈၼႆႉ ၵႄႈဢွင်ႇယူႇၶႃႈၼႃႇ ၼႃႇ သူတရႃႇတရႃႇ တၢင်းလီသူၼႃႇ မႃးၼႃႇတရႃႇၶႃႈ မႃးသူတရႃႇပႆယင်းၼႃႇ ဝႆႉ ၵၢပ်ႈသေႃးသေႃးမုင်းၼႃႇ မႃးၵႄႈဢွင်ႇၵူႈတႄႉ တပေႃးပႃးတႄႉ ဢၼ်လၢၼ်ႉမၼ်းၼေႃႈ မီးဢၼ်လႄႈ မူႇသၢဝ်းတႄႉ ဢီႇသႄႇလူႇယိၼ်း လႄႈ ပဵၼ်လႃႈ မီးဢေႇၶိင်းယူႇ သီႇၶိင်းၼေႃႈ သီႇငေႃႇ ပုၼ်ႉလဵင်ႉ ငႄႈဢူဝ်ႈ ငူဝ်ႈတပႃႇတၵႆႉ ပႃႇလင်မႃးတလွင်ႈသၵ်း လုင်းၵၼ်ၼေႃႈ မႃးဢီႈလူမ်းလၢဝ် လွင်ႈသၵ်းလၢဝ် လႄႈၵေႃႈ ဢရိင်ႇၽေး သွင်ဝႆႉလူင်းၵႆႉ မၼ်းတၼ်းၼႆႉၼႃႇ ၼႃႇ သီႇသႅင်ႇ တႄႉ ပိၵ်ႉၵႃႈသီႇသႅင်ႇၼႃႇ သႅင်ႇတူဝ်ၼႆႉ သႅင်ႇပႃးသေဝႆႉ လၢၵ်ႈၼႃႇ သႅင်ႇယၢင်ႇၼႃႇ ၼႃႇ သႅင်ႇ မွႆး တႄႉယူႇၼၼ်ႉၼႃႇ ဢပေႃးထိုဝ်လႅၼ်ႈတႄႉလၢင်ႇ တႄႉ ပၢင်ႇၼႆႉ လႃႈပေႃးၶႂ်ႈလၵ်ႉၵႃႈထိုဝ်လိူမ် မႄႈထိုဝ်လႅၼ်ႈသေ မႅၼ်ႈပၢင်ႇၼႆႉ ၸၼ်ႉၸိင်ႇပိၼ်ႇၼႆႉ ယၢမ်းပိၼ်ႇၼိုင်ႈၼႃႇ ပၢင်ႇၼႆႉ တႄႉ တႄႉလုမ်း ၼႃႇ သႅင်ႇ မွႆးတႄႉၼႆႉၵႃႈ ဢဝ်မႃး ပီႈသႅင်မၢတ်ႈၵႃႈ သြႃႇတၵႃႇလႄႈ မႃး ပီႈသႅင်ၶႄႇလၢင်ႇ ၵေႃႈမီးထိုဝ်ထူဝ်းၼႃႇ မႄႈဢေႃႈ ၼႆႉ ဢဝ်ပေႃးၼႆႉ ပၢင်ႇၼႆႉ ပႃးတၢမ်ႇ တႄႉ ပွႆႇတၢင်းတီႈလင်တီႈပႃးၶႃႈ ဢၼ်တၢၼ်ႇၼႆႉ ၼႆႉ ပၢင်ႇၼႆႉ ပႃးတၢမ်ႇ မႄႈတပႃးတၢမ်ႇ မႄႈႁၢဝ်ႈတဝ်ႈၼႆႉ ဢေႃႈ ၵႃႈလႆႈပဵၼ်သင်ႁဵတ်းၼႆႉ ၵႃႈလႆႈၼႆႉသေလူၺ်ႈၼႆႉ ပႃႇၼႆႉ ပႃႇၼႆႉ လုၵ်ႈၼႆႉ ပႃႇ မီးထိုင်ၼၼ်ႉၼႆႉ ပႃႇၼႆႉလႃႈ တႃႇလိုမ်းၼႃႇ ၼွင်ႉသၢႆၶမ်းသႃႇသေဝႆႉ လႃႈၵႃႈထိုင်ၼၼ်ႉၼႆႉ ဢၼ်ၼႆႉၼႆႉ ပႃႇၼႃႇႁဝ်းငႃး ယၢပ်ႇငႃးၼေႃႈသေ မႃးမတ်ႉသရႃႇတၵႃႇ မီးသင်မတ်ႉၼႃႇ သရႃႇတၵႃႇသေသေ ဢတႃႇလူႇလႄႈ သရႃႇတၵႃႇသေမတ်ႉ လႄႈ မီးသင်သရႃႇတၵႃႇသေသေၼၼ်ႉသေဝႆႉ။